କଣ ହଉଛି? ହାମୁ ଖାଇବ? ମନେକେ ଖାଇଦବ ଦେଲେ? ମନେକେ ଦେଲେ ଖାଇଦବ? କେମିତି ହାତରେ ଖାଇବ ଦେଖି? ଏମିତି ଡାଇରେକ୍ଟ ପାଟିରେ ମୁହଁ ଲଗେଇକି? ହେଁ? ଏଗୁଡ଼ା ସବୁ ଏମିତି କିଏ କରିଛି ଧନ? ଏଗୁଡ଼ା ସବୁ କିଏ କରିଛି? ନାଇଁ, ଓହୋ ଲାଗିବନି। ଇଆଡ଼େ, ଇଆଡ଼େ ଆଇଲୁ। ତୁ ଯୋଉ ସାନ ମା ଘରକୁ ଯାଇଥିଲୁ, ମତେ ଖୋଜୁଥିଲୁ? କେମିତି ଖୋଜିଲୁ? ଆବା, ମାମା, ଏମିତି କହିକି ଖୋଜିଲୁ? ସତ? ତାପରେ ଯେତେବେଳେ ନ ପାଇଲୁ, କେମିତି କାନ୍ଦିଲୁ? କେମିତି ଲୋ? ଭଲ କି କାନ୍ଦୁନୁ। ଏମିତି କାନ୍ଦୁଥିଲୁ? ହଁ, ମିଛେଇ। କେମିତି ଲୋ, କେମିତି ଲୋ? ଏମିତି କାନ୍ଦୁଥିଲୁ? କେମିତି? ଏମିତି? ତାପରେ ନୋହ ବାହାରିଲା? କଣ ବାହାରିଲା? ନୋହ? ହଁ, ଟିକେ ନେଲୁ, ଲୁଗା ନେଲୁ, ପୋଛିଦବୁ। ନୋହ ନେ। ଇଏ ବୋପା, ଇଏ ବୋପା। ହଁ, ଟିକେ ନେ, ନୋହ ପୋଛିଦବୁ। ନାଇଁ? ନୋହ ବାହାରିନି? ଓହୋ, ହଉ। ନୋହ? ହଉ।